ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཙ་ཀུན། Apex Body of People's Movement for Sixth Schedule ལི་འགོ་སྐྱོང་ཀུན་ནིས་ལ་དྭགས་རང་སྐྱོང་ཚོགས་པའི་སིགས་སི་ཤེ་ཌུལ་ལི་ཕྱོགས་སྐྱོར་ལ་སྤ་སྤེ་ཞིག་ག་སྣང་བ་སལ་དགོས་མོལ་ཏེ་ཞུ་བ་ཕུལ་ཏོག། ལོ་སར་སྔེ་མོ་ལེབ་ཅེས་པ་ལྟས་ཏེ་རང་སྐྱོང་ཚོགས་པའི་སྡེ་དཔོན་ནིས་འབྲེལ་ཡོད་ལས་ཁུངས་ཀུན་དང་མཉམ་པོ་ཚོགས་པ་ཞིག་བོས་ཏེ་སྒོས་དོམ་ཁག་ཅན་ནི་རིགས་ཀུན་ཡོད་མི་ཡོད་དི་སྐོར་ལ་སྐྱར་ཞིབ་མཛད་ཏོག། ཀོ་ཝིཌ་19ནི་བཞག་སྟེ་ལེ་ནེ་ཡང་ནད་པ་ཅིག་གྲོངས་ཁན་ནི་གནས་ཚུལ་འབྱོར་ཏེ་ནོག། ཀ་ས་ཏར་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་སི་ལོ་སར་སྔེ་མོ་ལེབ་ཅེས་པ་ལྟས་ཏེ་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ལ་དྭགས་ནང་པའི་ཚོགས་འདུ་མར་ཅན་ཊ་ཨེ་སོ་སི་ཨེ་ཤན་དང་འབྲེལ་ཡོད་ལས་ཁུངས་ཀུན་དང་མཉམ་པོ་ཚོགས་པ་ཞིག་བོས་ཏེ་སྒོས་དོམ་ཁག་ཅན་ནི་རིགས་ཀུན་ཡོད་མི་ཡོད་དི་སྐོར་ལ་སྐྱར་ཞིབ་ཅོ་མཛད་ཏོག། འི་སྐབས་སྡེ་དཔོན་ནིས་གློག་ཤུགས་ལས་ཁུངས་ལ་གློག་འོད་ཆད་མེད་ལ་ཐོབ་བཅུག་ཅེས་དང་བཟའ་འཐུང་དང་མཉམ་རོགས་ལས་ཁུངས་ཀུན་ལ་བཟའ་འཐུང་ངི་རིགས་སི་སྤུས་ཀ་ཐོབ་བཅུག་ཅེས་ལ་བཀའ་སྤེལ་ལ་མཛད་ཏོག། 550. 9 तारीख सुबह 10 ने फला ना मैंने रेट ཆུའི་དེ་ཊེང་ཀར་སབ་ལའི་བཏང་ཁན་ཅང་དེ་ཕའི་ནན་ཤལ་པྲོབ་ལེམ་ད་མེད་རྒྱུ་ལ། Apex Body of People's Movement for Sixth Schedule for Ladakh འི་འགོ་སྐྱོང་ཀུན་ནིས་དེ་རིང་གསར་སྤེལ་ཚོགས་པ་ཞིག་བོས་ཏེ་ཉེ་ཐུབ་ཀར་གིལ་ཌེ་མོ་ཀེ་རེ་ཊིག་ཨེ་ལའེན་སི་དང་མཉམ་པོ་ལ་དྭགས་སི་མ་ཡོངས་པའི་སྲུང་སྐྱོབ་བི་ཕི་ཡ་ཚོགས་པ་ཚོགས་ཁན་བོ་མ་ཕྲང་པོ་ལུས་ཁན་ནི་སྐོར་ལ་ཤད་ད་མཛད། ཉེ་ཞ་དང་ཚང་མ་ཐུགས་ཀྱི་སུ་ནོག། ཉི་མ་གསུམ་མི་སྔུན་ལ་དེ་ནས་ཨེ་པེག་སི་བོ་ཌི་དེ་ནས་འཐུས་མི་ཀ་བའི་ནང་དེ་ནས་ཁག་ཅན་ཨི་ཀ་དབུ་སྐྱོང་ཚང་མ་བཞུགས་ཏེ་ཡོད་པིན་ལེ། ཆོས་ཚོགས་ཚང་མ་དེ་ནས་ཧྲི་དེ་དབུ་སྐྱོང་ཚང་མ་དེ་ནས་སི་ཊུ་ཌེན་ཊི་དེ་ནས་ང་དང་ཨོར་ག་ནའི་ཟེ་ཤན་ང་དང་འཐུས་མི་དེ་ནས་ང་ཞ་ཚང་མ་ཀར་གིལ་ལ་སོང་པིན་ལེ། དེ་ནས་ང་ཨི་ཞུ་བ་མ་ཐད་པོ་ཚོར་རག་གི། རྒྱ་གར་རེ་ང་དང་ལ་དྭགས་སི་རྒྱལ་རབས་སི་ནང་དང་པོ་རང་ལེ་ཀར་གིལ་གཉིས་ཀ་ཐུས་ཏེ་དེ་ནས་ང་དང་སྐུལ་མ་ཞིག་ང་དང་ལ་དྭགས་སྒང་པའི་ཕི་ཕན་ཅེས་སི་དོལ་ས་ཀུན་ཁུར་ཏེ་ང་དང་སྐུལ་མ་ཅོ་ཅེས་སི་ཚིར་ཀ་ཞིག་དེ་ནས་ང་དང་ཚོ་དེ་རིང་ཚུགས་པ་མ་སོང་ཏོག། ཚང་མ་ཐུགས་ཀྱི་སུ་རོགས། ཨི་སང་སྔུན་ལ་ང་དང་ཡུ་ནི་ཡན་ཊེ་རི་ཊོ་རི་ཕི་ལ་མ་ནས་སྐུལ་མ་མང་པོ་ཅོས་ཀ་ང་དང་འབད་བརྩོན་མང་པོ་ཅོས་ཀ་ལེ། ཀར་གིལ་ཁོ་རང་སོ་སོ་ཞིག་ཅོ་ན་ཅོ་མ་ཅོ་ན་མ་ཅོ། དེ་ནས་མང་ཆེ་དེ་ནས་ལེ་ནས་ང་དང་ཨི་འབད་བརྩོན་ནང་ཨི་སྐུལ་མ་ཀུན་ང་དང་ཅོན་འདུག་སྐག་ཇུ། དེ་བོ་སོང་པ་སང་དེ་ནས་ད་ལན་དེ་ནས་ཨི་སིགས་ཤེ་ཌུལ་ལི་དོན་རྩ་བོ་ཡུ་ཊི་གྲུབ་སྟེ་སྟིང་ནས་ང་དང་ལ་དྭགས་པ་ཀུན་ནི་ཕི་ཡ་ལ་དྭགས་སི་ཡུ་ཊི་ཕི་ཡ་མ་ཁག་ཅན་གྱུར་པ་སང་། དེ་ནས་ཨི་ཡུ་ཊི་ནང་ང་དེ་ནས་ང་དང་ཐུགས་ཀྱི་སུ་ནོག། ལེ་ནང་ཀར་གིལ་ཌིས་ཊ੍రిག་གཉིས་ཀ་ང་དང་ཐུས་ཏེ་ནོག། ས་ཆའི་ཐོག་ནས་ཞུ་ནང་དེ་ནས་མི་རིགས་སི་ཐོག་ནས་ཞུ་ནང་ལེ་ཀར་གིལ་ཚང་མ་ང་དང་འཛོམས་ཏེ་དེ་ནས་ཨི་སྐུལ་མ་ཅོ་དགོས་ཤེས་ང་དང་ཁག་ཅན་ཡོད་པིན་ལེ། དེ་བ་བསྟུན་ཏེ་དེ་ནས་ང་ཞ་ཚང་མ་ཀར་གིལ་ལ་སོང་པིན་ཇུ། དེ་ འི་སྐབས་མེམ་བར་པར་ལི་མེན་ཊ་ཟུར་པ་ཐུབ་བསྟན་ཚེ་དབང་ངིས་ད་ན་ཕྱིན་ཆད་ལ་ལ་དྭགས་དབུས་གཞུང་མངའ་སྡེ་དང་འབྲེལ་ཏེ་ཀ་ཟུག་ཁྲིམས་སི་དོན་རྩ་ཞིག་བིང་ནང་ལེ་དང་ཀར་གིལ་ལི་འགོ་སྐྱོང་ཚང་མའི་ཟུང་འབྲེལ་ལ་གྲོས་བསྡུར་ཅོ་ཅེས་དང་གཙོ་གཞུང་དང་མཉམ་པོ་ཞལ་ལྟ་སལ་ཡིན་མོལ་ལ་མཛད། པོ་རང་དེ་ནས་ང་དང་ལ་དྭགས་སི་རྒྱལ་རབས་སི་ནང་བཤད་ལེ་ཀར་གིལ་གཉིས་ཀ་བསྟུན་ཏེ་དེ་ནས་ང་དང་སྐུལ་མ་ཅོ་ཅེས་སི་དེ་ནས་ཅི་ག་འགྲོ་དོན་པོ་དེ་ནས་ང་དང་དེ་བོ་འགྲུབ་བོག་མི་འགྲུབ་བོག་དེ་བོ་ཚང་མ་ང་ཞེ་ཅི་ག་ཅོ་ལ་དེ་ནས་དེ་སྐོར་ལ་གྲོས་བསྡུར་ཅོ་ལ་ཀར་གིལ་ལི་ཌེ་མོ་ཀེ་རེ་ཊིག་ཨེ་ལའེན་སི་དབུ་སྐྱོང་ཀ་བའི་ནང་ཀར་གིལ་ལི་ཆོས་ཚོགས་ཧྲི་དེ་པར་ཊི་སི་རི་བྷ་ར་ཏི་ཡ་ཇན་ཏ་པར་ཊི་མ་གཏོགས་དེ་བོ་ནང་དེ་ནས་ཀར་གིལ་ལི་ནང་པའི་ཚོགས་འདུ་སེ། ཁོང་ཀུན་དང་དེ་ན་མི་འདུག་པིན་ཇུ། དེ་མན་པ་ལ་དེ་ནས་ཀར་གིལ་ལི་མ་ཙམ་ཞིག་ང་དང་ཆོས་སི་དབུ་སྐྱོང་ཡོད་དེ་ཆོས་ཚོགས་ཡོད་ཇུ་ཙམ་ཞིག་ཧྲི་དེ་པར་ཊི་ཡོད་དེ་ཚང་མའི་ཕྱོགས་སྐྱོར་ནང་མཉམ་པོ་ཁོང་གི་ཀར་གིལ་ཨེ་ལའེན་སི་ཀ་ཌེ་མོ་ཀེ་རེ་ཊིག་ཨེ་ལའེན་སི་ཡོད་དེ་ནོག་ལེ། ཁོང་གི་ཐུགས་རྗེ་ནང་མཉམ་པོ་དེ་ནས་མ་ཞིབ་གསལ་ང་དང་གྲོས་གླེང་སོང་ཇུ། དེ་གྲོས་གླེང་ངི་ནང་དེ་ནས་ང་དང་ལ་དྭགས་སི་ཡུ་ཊི་ཅི་དོན་རྩ་ཚང་མ་ཡོད་ལེ། དེ་སྐོར་ལ་ང་དང་གྲོས་སོང་། ཀར་གིལ་པོ་མི་མང་སུ་ནས་ཅི་འགྲོ་དོན་འདུག། ལ་དྭགས་སི་མི་མང་སུ་ནས་ཅི་འགྲོ་དོན་འདུག། དེ་ཚང་མ་ང་ཞེ་གྲོས་བསྡུར་ཅོས་ཏེ་ཞིབ་གསལ་དེ་ནས་མ་རྒྱས་པ་ཅོས་ཏེ་གན་ཊ་3་ཐལ་ཅིག་དེ་ནས་ང་ཞེ་མི་ཊིང་སོང་ཇུ། དེ་མི་ཊིང་ངི་སྟིང་ནས་དེ་ནས་དེ་བོ་ཐག་ཆོད་ཀྱི་དེ་ནས་ལ་དྭགས་ཡུ་ཊི་ནང་ལ་དྭགས་སི་མི་མང་སི་ཕི་ཡ་ཅི་ཁྲིམས་ཤིག་སྤེལ་ལད་ནང་གཞུང་གི་ཚོགས་ནས། དེ་ནས་དེ་བོ་ནས་ཀ་དེ་ནས་ལ་དྭགས་སི་ཕན་ཐོགས་སི་ཕི་ཡ་དེ་ནས་ཚང་མས་དེ་ནས་དེ་ཀ་འཛོམས་ཏེ་ང་དང་ཕན་ཐོགས་ཤ་ནས་ཁྲིམས་སུ་ང་དང་ལག་ལེན་ཅོ་ཅེས་སི་ན་ཁྱོང་ཅེས་སི་ཕི་ཡ་ང་དང་འབད་བརྩོན་ཅོ་ཅེས། དེ་ནས་ཀ་ཁྲིམས་སུ་སྤེལ་བཏང་ན་ང་དང་ཌོ་མི་སའིལ་ལོ་ཡོད་དེ་ནོག་ལེ། དེ་ན་ཚོ་ས་ཀྱད་ནང་སྤེལ་ཏེ་གལ་ཏེ་དེ་ཟུག་ཁྲིམས་ཤིག་གསོ་སྦྱོང་གི་ཕྱོགས་ནས་ཁྱོང་ན་ཀ་བོ་དེ་ང་དང་ལ་དྭགས་སི་ཡུ་ཊི་ནང་ལ་དྭགས་སི་མི་མང་སི་དེ་ནས་ང་དང་འདོད་པ་ནང་ནང་བཞིན་མེད་ན་ལེ་དེ་ཀུན་ལ་རྒྱབ་འགལ་ཅོ་ཅེས་ཡིན་འགྲོ་ལེ། དེ་ ཨེ་པེགས་བོ་ཌིའི་འཐུས་མི་གུན་ལ་ངེས་ཐུབ་གཙོ་གཞུང་ངི་ཞལ་ལྟ་སལ་ཅེས་སི་ཕི་ཡ་བོད་དེ་ཨིན་པིན། ཨིན་ནའང་དབུས་སྐྱོང་རེ་ཡ་ཀོ་བིད་པོ་ཟི་ཊིབ་བིང་ཅེས་པའི་བཞག་སྟེ་སྐྱོད་མ་ཉན་ན་ཨིན་པིན། སྐུ་ཞབས་ཐུབ་བསྟན་ཚེ་དབང་ངིས་ད་ནམ་ཞིག་ཞུ་ཤོག་ལེབ་ནའང་འི་དབུས་སྐྱོང་གུན་སྐྱོད་ཆོག་པ་ཡོད་མོལ་ཏོག། ཡང་གལ་ཏེ་ནང་བློན་ཁོངས་སི་ཕྱོགས་ནེ་ཞུ་ཤོག་ལེབ་ན་ཀར་གིལ་ལི་དབུས་སྐྱོང་གུན་ནའང་ཐུགས་ས་མཛད་ཅེས་ཨིན་མོལ་ཏོག། ཨེ་པེགས་བོ་ཌི་ཕྱོགས་ནེ་དང་ཨ་ནེ་ལེབ་སྟེ་ང་ཞེ་ཨི་རུ་མི་ཊིང་ཞིག་སོང་པིན་ཞུ། ཏེ་དེ་རིང་ཡང་མི་ཊིང་ཨི་ཀ་ང་ཞེ་འཛོམས་ཏེ་ནོག་ཞུ། ཏེ་ཏེ་བས་ན་ཏེ་ནེ་ཏེ་གྲབས་སོང་། ད་ལེ་ནང་ཀར་གིལ་ནང་ཉམ་པོ་ང་ཏང་གྲོས་ཚོགས་སོང་སྟེ་ནོག་ལེ། ཏེ་ནེ་ང་ཏང་ཏེ་ནེ་དབུས་སྐྱོང་ས་ཆ་ནུ་ནང་ཏེ་ནེ་ཨི་ནད་ནེ་ད་སྐྱོབ་སྟེ་ཏེ་ནེ་ང་ཏང་ནེ་གེ་ཊིབ་བིང་སྟེ་ཏེ་ནེ་རྒྱལ་ས་ནའི་དིལ་ལི་ཡ་ད་གལ་ཏེ་གསུང་གྲོས་ཆ་ཆེས་ཆ་ན་ཏེ་བས་ན་ཐུགས་ཤེས་ད་དག་ས་ང་ཏང་ཏེ་ཡར་སོང་སྟེ་ནོག། ཏེ་བས་ན་ཏེ་ནེ་དང་པོ་ད་ཏེ་ནེ་ང་ཏང་ཧོམ་མི་ནི་སི་ཊྲི་བརྒྱུད་དེ་ཅི་ང་ཏང་ལོན་ཅིག་ལེབ་ལེ་མི་ཊིང་ཆ་ཆེས་སི་ཕི་ཡ། ད་ང་ཞེ་ཡོང་ཆེས་ལ་ཏེ་ཡར་ཨིན་ཟེར་ཏེ་ཁོང་ང་ལོན་ཟེར་ཆེས་པོ་ང་ཞེ་ཐག་ཆོད་ལེ། ཏེ་ནམ་ཏེ་ནེ་ཧོམ་མི་ནི་སི་ཊྲི་ཕྱོགས་ནེ་ཏེ་ནེ་ཨི་སིགས་ཤེ་ཌུལ་ལི་གཏོང་སའི་སྐོར་ལ་ཏེ་ནེ་ང་ཏང་མི་ཊིང་ངི་ཕི་ཡ་ང་ཏང་བོད་ན་ཏེ་ནེ་ཆ་ཆེས་ཞུ། ཏེ་ནེ་ཀར་གིལ་ལི་ཕྱོགས་ནེ་ཌེ་མོ་ཀྲེ་ཊིག་ཨེ་ལ་ཡན་སི་བསམ་འཆར་བོ་ཏེ་བོ་འདུག་ཞུ། ཏེ་ནེ་ཁོང་ངང་ཏེ་ནེ་གལ་ཏེ་ཧོམ་མི་ནི་སི་ཊྲི་ཕྱོགས་ནེ་ཏེ་ནེ་ཨིན་ཝི་ཊེ་ཤན་ལེབ་ན་ཏེ་ནེ་ཁོང་ངང་དིལ་ལི་ཡ་ཆ་ཆེས་སི་ཁོང་ཕི་ཡ་ཏེ་ཡར་ཨིན་ཟེར་ཏེ་ཁོང་ཟེར་འདུག་ལེ། ཏེ་ནེ་ང་ཞེ་ དེའི་སྟིང་ནེ་ཨེ་པེགས་བོ་ཌིའི་འཐུས་མི་གུན་རང་སྐྱོང་ཚོགས་པའི་སྡེ་དཔོན་དང་ཐུག་སྟེ་མགྱོགས་པ་རང་དམིགས་བསལ་ལི་ཇེ་ནེ་རལ་ཀོན་སིལ་ལི་ཚོགས་པ་ཞིག་བོད་དེ་སིགས་ཤེ་ཌུལ་ལི་ཕྱོགས་སྐྱོར་ལ་སྤ་སྤེ་ཞིག་ག་སྣང་བ་སལ་དགོས་མོལ་ཏོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་ཀོ་བིད་བུ་ལེ་ཊིན་ནང་བཞིན་མདང་ལེ་ནེ་ཀོ་བིད་དི་བཞག་སྟེ་ཡང་ནད་པ་ཅིག་གྲོངས་ཏེ་ནོག། ལ་དྭགས་སི་ནང་ང་ཀོ་བིད་དི་ནད་པ་སོ་མ་41གི་ངོ་རྟགས་སོང་སྟེ་ནོག། ཀ་ནང་ནེ་33ལེ་ནེ་ཨིན་ནོག། ཀོ་བིད་19ནི་འགོག་ཐབས་སི་ཕི་ཡ་ཨེག་ཤན་ཀོ་བིད་19ནི་ཊིམ་མི་ཕྱོགས་ནེ་ལེ་SNM་སྨན་ཁང་ངི་ཕི་ཡ་ཧའི་ཕློ་ནེ་སལ་ཀེ་ནུ་ལ་མེ་ཤིན་གཉིས་སལ་ཏེ་ནོག། འི་མེ་ཤིན་གུན་མདང་ཨེག་ཤན་ཀོ་བིད་19་ཊིམ་མི་འཐུས་མི་ཌོག་ཊར་ནོར་ལྡན་འོད་ཟེར་རིས་SNM་སྨན་ཁང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་ནོར་འཛིན་དབང་མོའི་ཕྱག་ག་རྟ་ད་མཛད་དེ་ནོག། ཡང་འི་མེ་ཤིན་གུན་སལ་ཅེས་པོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནིས་ཌོག་ཊར་ནོར་ལྡན་འོད་ཟེར་དང་ཨེག་ཤན་ཀོ་བིད་19་ཊིམ་གཉིས་ཀ་ཐུགས་རྗེ་ཆེ་ཞུ་བ་མཛད་དོག། Integrated Multidisciplinary Professional Advancement Course for Teacher ཡང་ན་ཨིམ་པེག་ཊི་ཞག་ལྔའི་སྦྱོང་བརྡར་དགེ་རྒན་180ཞིག་ག་ལེ་ཌའིཊ་ཏི་གཙོ་གནས་སི་ཀ་འགྲུལ་ལིན་ཡོད་ཁན་བོ་དེ་རིང་མཛད་སྒོ་ཞིག་དང་མཉམ་པོ་མཇུག་བསྡུ་བ་མཛད་དེ་ནོག། དེ་རིང་རྟིང་མཇུག་གི་ཞག་ག་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག། District Education and Planning ཚེ་བརྟན་རྡོ་རྗེ་དང་གཞན་དཔོན་པོ་གུན་ཁག་ཐུགས་ས་མཛད་དེ་ནོག། ཡ་ཀུའི་ཛ་ཀམ་པི་ཊི་ཤན་ཡ་སིང་གིང་ཀམ་པི་ཊི་ཤན་ཡ་ཌན་སིང་ཀམ་པི་ཊི་ཤན་ཡ་སྐིཊ་ཡ་དེ་ཚོ་གི་ཅོན་ཏེ་བོ་ཁྱོང་ན་ང་ཏང་ངོ་ཚ་ལ་ཁྱོང་ན་དེ་ཚོ་པོ་ཡ་ཁྱོང་ན་ཏང་ཉན་ཆེས་འདུག། ཆ་ཆེས་འདུག་ཅིག་ཅེས་འདུག། ཡ་ཧེ་ཊི་ཅར་རེ་ཅེས་འདུག། ཡ་གི་ཟ་ན་ཊི་ཅར་ཧུ་ཤར་རེ་ཅེས་འདུག། འོ་འདུག་ཏེ་ཁོང་ནི་ང་ཏང་ཨེ་སེམ་བི་ལི་དང་ཨ་རེ་ཅིག་འདུག་པོ་དེ་ནས་ཅེས་འདུག་ཆ་ན་ཁོང་ཉི་མ་ཁོང་ཟོན་གུན་ནི་ནང་ང་གཞུང་ཚིར་གྲ་སྒྲིག་པའི་ཕྱོགས་ནེ་སྒོ་ཟིག་ཁག་ཅན་ནི་ཅ་ལག་གུན་སྐྱལ་ལིན་ཞིག་བཏང་ཨིན་ནོག། འི་བར་སེང་ཆུང་ངུན་ནི་སྟིང་ནེ་གནས་ཚུལ་གུན་མཉམ་པོ་ཡང་སྐྱར་མཇལ་ཨིན། ཀོ་བིད་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནའང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། District Panchayat Coordination Committee ཐུགས་སྡེ་ཞིག་དེ་རིང་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་ཐུག་སྟེ་དོན་རྩ་སྣ་ཚོགས་ཤིག་སྐོར་ལ་བསྡུ་སྟོན་མཛད་དོག། ཀ་ཁྲོ་བ་པན་ཅ་ཡད་དི་ཁྲིམས་ནང་བཞིན་ཕའི་ནན་སི་ཀ་མི་ཤན་ཞིག་བཙུགས་ཅེས། མངའ་སྡེའི་འཐུས་མི་གུན་དང་མངའ་སྡེའི་ལས་ཁུངས་ནང་འབྲེལ་ཡོད་དཔོན་པོ་གུན་ལ་སྦྱོང་བརྡར་སལ་ཅེས། ཐག་ཧྲིལ་པོ་ཌིས་ཊྲིག་པན་ཅ་ཡད་ཨོ་ཕི་སར་ཞིག་བསྐོ་ཅེས། སི་ཊེཊ་སེག་ཊར་དང་SDP་ནང་ལོགས་ཀ་ཡོད་ཁན་འཆར་གཞི་གུན་ལ་མགྱོགས་པ་ཊེན་ཌར་ཅོ་ཅེས་དང་མངའ་སྡེ་དབུས་སྐྱོང་དང་BDC་ཁྲི་པ་གུན་ནི་ཟ་ཕོགས་གུན་སྟག་གོས་མོལ་ཏེ་ཞུ་བ་ཕུལ་ཏོག། ཀར་གིལ་ལི་ཀུར་བ་ཐང་ཀ་ཀྲི་ཤི་བི་གྱན་ཀེན་དྲ་དང་སོ་ནམ་ལས་ཁུངས་གཉིས་ཀའི་ཟུང་འབྲེལ་ལ་ཝརལཌ་སོའིལ་ཌེ་རྩི་ཡ་མཛད་དེ་ས་ཀྱད་དི་ཁམས་བདེ་དྲང་པོ་བོར་ཅེས་སི་སྐོར་ལ་བཤད་སལ་ཏོག། འི་སྐབས་ལ་དྭགས་རང་སྐྱོང་ཚོགས་པའི་སོ་ནམ་སྐོར་རི་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་སྐུ་མགྲོན་གཙོས་ཚུལ་ལ་ཁག་ཐུགས་སུ་མཛད་ཏོག། इसका थीम भी था, वो भी एक अच्छा था कि keep soil alive and protect soil diversity। जब तक फार्मर्स तक, जो हमारे यानी ग्राउंड लेवल जो फार्मर्स हैं, कुछ को मतलब जो जिसको इनकी इम्पोर्टेंस नहीं पता, उनके लिए भी एक अलग ये रोल आज ये प्ले करेगा। तो हम पहले इनको शुक्रिया करते हैं। ཨིན་ན་ཙོགས་ལ་KVK སྟག་སྣེ་གཙོ་གནས་སི་ཀ་ཝརལ་ཌ་སོའིལ་ཌེ་རྩི་ཡ་མཛད་དུག། འི་སྐབས་ཌོག་ཊར་ཕི་རོཛ་དིན་ཤེག་གིས་འི་ཞག་རྩི་ཅེས་སི་གནད་དོན་གུན་ནི་སྐོར་ལ་གསུང་བཤད་སལ་དུག། དུད་འགྲོ་སྒོ་ཕྱུགས་དང་ལུག་རྒྱུད་སྤེལ་ལས་ཁུངས་ཉོ་མའི་ཕྱོགས་ནེ་ཌི་སེམ་བར་རི་ཚེས་2་དང་3་འི་ཞག་གུན་ལ་མཁར་ནག་དང་ས་མད་སྒམ་ཡུལ་གུན་ནི་ནང་ང་དུད་འགྲོ་སྒོ་ཕྱུགས་སི་ཁམས་བདེ་ཀེམ་ཞིག་གྲ་སྒྲིག་མཛད་དུག། འི་ཀེམ་མི་སྐབས་མི་མང་གུན་ལ་གཞུང་ངི་འཆར་གཞི་སྣ་ཚོགས་སི་སྐོར་ལ་ཌོག་ཊར་ཚེ་རིང་ལྷ་སྒྲོལ་དང་ཌོག་ཊར་ནར་སི་རིན་གུན་ནིས་ཧ་གོ་སྤེལ་ལ་མཛད་དུག། གཡག་ཧར་ཌརས་ཨེ་སོ་སི་ཨེ་ཤན་ཡང་ན་གཡག་འབྲི་སྲལ་སྐྱོང་སལ་མཁན་གུན་ནི་ཚོགས་པའི་དབུ་སྐྱོང་ངག་དབང་བསྟན་དར་རི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་འི་ཚོགས་པའི་འཐུས་མི་གུན་གཡག་གི་བདག་པོ་གུན་དང་མཉམ་པོ་ཌི་སེམ་བར་རི་ཚེས་11་གི་ཞག་ག་ལོ་འཁོར་རི་ཚོགས་པ་དུད་འགྲོ་སྒོ་ཕྱུགས་སི་ལས་ཁུངས་སི་ཀ་ཚོགས་ཤེས་ཐག་ཆད་ད་མཛད་དུག། དེ་རིང་ཁ་ལ་ཙེ་SDM ཏན་ཝིར་ཨེ་མད་དི་དབུ་བཞུགས་སི་ནང་ང་ཀོ་ཝིཌ་19་ནི་ཝེག་སིན་ནི་གྲ་སྒྲིག་དང་འབྲེལ་ཏེ་བི་ལོག་ཊཱསཀ་ཕོརས་ཤིག་བཙུགས་ཅེས་སི་སྐོར་ལ་ཚོགས་པ་ཞིག་འབོད་ད་མཛད་དུག། འི་ཚོགས་པའི་ནང་ང་ཁ་ལ་ཙེ་BMO ཌོག་ཊར་ཨེག་བལ་ཨེ་མད་གཞན་དཔོན་པོ་གུན་དང་མི་མང་སི་འཐུས་མི་གུན་ནང་བཞུགས་ཏེ་ཡོད་པིན་ཞུ་རུག། नेक्स्ट वीक ये तय आगे पीछे टेस्ट देने पता चल जाता है, ये सारा कुछ नया है। जब नए ननी अपनी लोग की MR से ना वैक्सीन जी मचो सके 18 साल के। MR का ने हमने काफी कुछ सीखा, काफी देखने को। ཕིའང་སར་ན་སི་སྤྱི་འཐུས་དོན་གྲུབ་ནོར་བུས་དེ་རིང་ཨེར་ཊེལ་ལི་ཁག་ཁུར་པ་དང་ཐུག་སྟེ་ས་བུ་ཅོག་ལམ་སར་དང་MS ཀ་ལོ་ནི་གུན་ལ་ཨེར་ཊེལ་ལི་ནེཊ་ཝརཀ་གི་དཀའ་ལས་ཡོད་མཁན་གུན་སེལ་ཅེས་ལ་ཞུ་བ་ཕུལ་ལ་མཛད་དུག། གྲེ་ཇུ་ཨེཊ་སོང་སྟེ་ཡོད་མཁན་དང་གྲེ་ཇུ་ཨེཊ་ཆེན་ཡོད་མཁན་སློབ་ཕྲུག་གུན་ནི་ཕི་ཡ་ལ་དྭགས་ཡུ་ནི་ཝར་སི་ཊི་ཕྱོགས་ནེ་གླེ་དང་ཀར་གིལ་ལི་གཙོ་གནས་གུན་ནི་ཀ་སློབ་ཚན་ཚང་མའི་སྐོར་ལ་ཕྱི་ཟླ་ཌི་སེམ་བར་རི་ཚེས་8་དི་ཞག་ག་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཏ་རུ་ཀེམ་པས་སི་ཀ་སྔ་ཏོག་གི་ཆུ་ཚོད་11་ནེ་ཕི་ཏོག་གི་ཆུ་ཚོད་4་ཚུགས་པ་ཕི་རི་ཀའུན་སི་ལིང་སེ་ཤན་ཞིག་གྲ་སྒྲིག་བཅོས་ཏེ་ཡོད་ཞུ་རུག། ཐུགས་འདོད་ཡོད་མཁན་སློབ་ཕྲུག་གུན་ནི་ཕི་ཡ་པེ་ཊྲོལ་པམ་མི་ཀ་བས་སི་གྲ་སྒྲིག་ཡོད་ཞུ་རུག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཆའི་ཕྱོགས་ནེ་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་བྷ་ར་ཏི་ཡ་ཇན་ཏ་ཡུ་ཝ་ཀེ་ཨར་ཡུ་ནིཊ་ཏི་སྡེ་ཞིག་ཁྲི་པ་བློ་བཟང་ལྷ་རྗེ་དབུ་བཞུགས་སི་ནང་ང་ཤང་ཕུའི་གཟིགས་སྐོར་མཛད་དེ་དགོས་འདོམས་ཅན་མི་རིགས་ན་ཐུག་སྟེ་ཁོང་གུན་ལ་ཀེ་ཨར་ཡུ་ནིཊ་ཏི་ཕྱོགས་ནེ་དགོས་འདོམས་ཁག་ཅན་ནི་རིགས་སི་རོགས་ཅོ་ཅེས་སི་བློ་སྐྱེལ་སལ་ལ་མཛད་དུག། ཟངས་དཀར་ཡོངས་སི་སློབ་ཕྲུག་ཕན་བདེ་ཚོགས་པའི་ཕྱོགས་ནེ་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་SSRB ཀར་གིལ་བརྒྱུད་དེ་ངེས་ཐུབ་བི་རྒྱུགས་སི་ནང་ང་ཨོ་པན་ཀེ་ཊ་གོ་རི་ནང་ང་SC རེལ་ཐོས་པ་འགྲན་ཏེ་ཡོད་དེ་ནོག་མོལ་ཏེ་སྐྱོན་བརྗོད་མཛད་དེ་ཞིག་འི་རྒྱུགས་གུན་ཡང་སྐྱར་ཆ་བཅུག་དགོས་མོལ་ཏེ་ཞུ་བ་ཕུལ་ཏོག། ལ་དྭགས་པོ་ལིས་སི་ཀར་གིལ་ལི་ནང་ང་མོ་ཊོར་འཁོར་ལོ་གུན་ནི་ནང་ང་སིཊ་བེལ་མ་བཏགས་ཡོད་མཁན་གུན་ལ་ཁྲིམས་ནང་བཞིན་ཅ་ལན་བཅད་དེ་ཆད་པ་བཀལ་ཏེ་ནོག། དེ་རིང་ཁྲིམས་འགལ་ཅོ་མཁན་མོ་ཊོར་འཁོར་ལོ་25་ཙམ་ཞིག་ག་ཅ་ལན་བཅད་དེ་ནོག། का डायरेक्शन है, एसओपी के रिलेटेड जो निकला है, 1+3 और कमर्शियल गाड़ियों में जो 50% का जो डायरेक्शंस आया है कि पैसेंजर्स को जो है एक्स्ट्रा पैसेंजर नहीं बिठाना है, तो उसी के रिलेटेड हम गाड़ियों को चेक कर रहे हैं, स्पेशली। ཀོ་ཝིཌ་19་ནི་ནད་ཡམས་ནེ་སྐྱོབ་ཅེས་སི་ཕི་ཡ་DD ནིའུ་སི་བརྒྱུད་དེ་Mask of India ཞུ་ཞིག་དང་སྒྲིག་རིམ་ཞིག་གཟིགས་ར་ཕུལ་ཞིག་སྐྱོད་དེ་ནོག། གཟིགས་སང་འི་སྒྲིག་རིམ་མི་ཁག་ཅིག། DD ནིའུ་སི་དམིགས་བསལ་ལི་ལས་འགུལ་Mask of India དང་མཉམ་པོ་ཐུགས་ས་མཛད། ཁ་རས་བཏགས་ག་མཛད། ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask of India. མི་མང་གུན་ཁ་རས་བཏགས་ག་མཛད། མི་མང་གུན་ཁ་རས་བཏགས་ག་མཛད། DD ནིའུ་སི་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་ག་མཛད། ཀོ་རོ་ན་ཕམ་བཀལ་ལ་མཛད། Mask of India. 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 ང་དང་མཉམ་པོ་དེ་རིང་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།